କିଏ ଆଣିଛନ୍ତି? କିଏ ଆଣିଲେ? ମିଛ କହୁଛୁ କଣ ପାଇଁ? ବାବା ଆଣିଛନ୍ତି? ଏତେ ମିଛ? ନାଇଁ, ନାଇଁ, ଜେଜେ ଆଣିଛନ୍ତି। ଏଇ, କିଏ ଆଣିଛନ୍ତି? ଜେଜେ। କିଏ ଆଣିଲେ ଖେଳନା? ହାଁ? ଏଇ ମାମା, ନଣ୍ଡୁ, କିଏ ଆଣିଲେ ଖେଳନା? ଜେଜେ। ଦେଖେ ଏଇଠି ପାପୁନି, ଜେଜେ ଆଣିଥିଲେ, ଭାଙ୍ଗିଦେଲୁ। ଦୁର୍ବଳିଆ ଜିନିଷ ଗୁଡାକ ନା। ହଁ। ମୁଁ କରିଦେବି, ଥାଉ। ଏଠିକି, ଏଠିକି ଆଣେ, ଏଠିକି ଆଣେ, ଏଠିକି ଆଣେ। ମାମା କରିଦବ। ଏଠିକି। ଏ ହେ, ଏ କଣ କଲା ଦେଖିଲ? କଣ କଲା? ଗୋଟେ ଜେଜେ ତା ପାଇଁ ଗୋଟେ ଆଣିଥିଲେ, କଣ କଲା? ଖୋଲ। ଲଗା, କେମିତି ବାହାର? ଲଗା, ଲଗେଇଲୁ, କେମିତି ଲଗେଇଲୁ? ବେଶୀ ମେକାନିକ ଦେଖାଉଛି, ଲଗେଇଲୁ। ଆଜ୍ଞା, ବାହାର କରୁ, ଲଗା। ବାହାର କାହିଁ କଲୁ? ଲଗା। ତା ଭିତରେ ଲଗା ଦେ ପୁରା। ଲଗା। ପାପୁ, କଣ ଏଗୁରା କରୁଛୁ କହିଲୁ? ଜେଜେ ଗୋଟେ ଆଣିଥିଲେ ତୋ ପାଇଁ, ଗଧିଆ। ସେ ପୋକ ସାଙ୍ଗେ ଲାଗିଲାଣି। କାମୁଡୁ, କାମୁଡୁ, ତା କାମୁଡୁ, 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 କାମୁଡୁ। ବାସ୍, ଆଉ ପ୍ରେସରରେ ଗୋଟେ ଲୋକ ଧରିକି ବୁଲୁଥିଲା ତ, ଏମିତି ପେଁ ପେଁ କରିକି ଯୋଉ। ହଁ, ଏଠିକି ଆଣେ, ମୁଁ କରିଦେବି, ଏଠିକି ଆଣେ, ଏଠିକି ଆଣେ। ମାମାକୁ ଦେ। ତାକୁ ଶୁଆଇଦେଲା ବେଳକୁ ବସିବ। ହଁ, ଏମିତି ବସିବ। ଜେଜେ ଖାଇସାରନ୍ତୁ, କରିଦେବେ, ହେଲା? ସେଟା କଣ କଲୁ? ସେ ଧଳାଟା କଣ କଲୁ? ଧଳାଟା କୋଉଠି ଫୋପାଡ଼ି ସାରିଲାଣି। ଏଇଠି କୋଉଠି? ମା, ଭାଙ୍ଗିଦେଲୁ? ଗୋଟେ ଏକ୍ସପର୍ଟ ମାନେ, ଗୋଟେ ଏକ୍ସପେରିଏନ୍ସ କେମିତି ଭାଙ୍ଗୁଛି। ଏକ୍ସପେରିମେଣ୍ଟ। ପାପୁ, ଭାଙ୍ଗିଦେଲୁ? ହଁ, ଜେଜେ ଆଣିଥିଲେ, ଭାଙ୍ଗିଦେଲୁ। କହିଦେ ଜେଜେ ଆଉ ଆଣିବ, କହିଦେଲୁ। ହଁ। ଜେଜେଙ୍କୁ ଡାକିକି କହିଦେ ଟିକେ। ଡେରି କଲେ ତୋର ଭାତ ଅଛି, ତୋ ତରକାରୀ ସରିଗଲାଣି। ଭାତ ନାହିଁ, ସରିଗଲାଣି। ନବ କି ଆଉ? ନେ, କୋବି ଖଣ୍ଡେ ଖା। ମୋର ସରିଲାଣି ବା, ଜାଣିଛୁ? ନା, ନା, ନା।